এটা এটা পুরা রাইস কেক হচ্ছে। হ্যাঁ ଏବେ ଶୋଇପଡ଼ିବୁ ଯା, ରାତି ବହୁତ ହେଲା, କାଲି ସକାଳେ ଖାଇବୁ ଠିକ ଅଛି। ଯା ଶୋଇପଡ଼ିବୁ ଯା। ସକାଳ ହେଇଗଲା, ଯାଉଛି ପିଠାଟା କେମିତି ହେଇଛି ଦେଖିବା ଆଉ। এটা ফাଟି ଯାଇଛି। सोना भाई तो उठी नहीं भाई को डाकी दे, पिठा खाइबा ना। मामा मु काटिबी, तू काटिबो, ठीक अछि काट। ठीक ठाक अछि त सोना, देखो ना पूरा सॉफ्ट बढ़िया ହେଇଛି ने। टेस्ट कर देखो छी, बताइए बहुत टेस्टी ଆଉ ଭାଇ को डाकी दे, भाई खाइबा। ଏଇ ଧନ ଏଇଠି ଖରାରେ ବସିଛି। ଧନ ଖରାରେ ବସି ଏଇ ପିଠା ଖାଇକି ଦେଖିଲୁ କେମିତି ହେଇଛି ବାବା, ସେ ହାତରେ। ଧନ କେମିତି ହେଇଛି ବାବା, ଦେଖେ କେମିତି ହେଇଛି।